ଇହାଦେ ପଦେ ଦେମା ଆର୍ ଯିମା। ନାଇଁ କା? ହଁ। ଆରେ ହୋଏ ଗୋ ମୋର ଅଟୋବାଲା। ମାମୁ ଗୋ। ହଁ। ଆରେ ହୋଏ ଗୋ ମୋର ଅଟୋବାଲା। ଯା, ଯା, ଯା। ଆର୍ ଧୀରେ ଧୀରେ କଲେ କଲେ ଗୋ ତୋର ଗାଡ଼ି ଚଲା। ମୋର୍ ନିନିଟା ଦେଖ କେନ୍ତା ହଉଛେ। ତମର ନିନିକେ ଦବେଇ କରି ରଖ। ଆମର ନିନିକେ ଯେତେ ମନା କରେ ବି ନାଇଁ ମାନନ୍, ଆମର ନିନିର ବୟସ ସରା ହେସି। ସବୁବେଲେ ବୁଡ଼ବୁଡ଼ି ହେଇଯାଉଛେ ଖାଲି। ତମେ ବି ତ ଗୋ ମା ବୁଡ଼ବୁଡ଼ି ହଉଛ। ପାସ୍କେ ନି ଆବୁ ବୁତା। ହେ ବେଲେ ମାମୁ ଗୋ। ଓଏ! ହୋଏ ଗୋ ମୋର ଅଟୋବାଲା। ହୋଏ ଗୋ ମୋର ଅଟୋବାଲା। ଧୀରେ ଧୀରେ କଲେ କଲେ ଗୋ ତୋର ଅଟୋ ଚଲା। ଧୀରେ ଧୀରେ କଲେ କଲେ ମା ତୋର ଅଟୋ ଚଲା। ଛାତି ଆଦରି ହେଉଛେ, ଛାତି ହଲି ଯାଉଛେ, ଛାତି ଆଦରି ହେଉଛେ, ଛାତି ହଲି ଯାଉଛେ, ଦନ୍ଦାରେ ନାଇଁ ହେଉଛେ ପିଲା। ମାମୁ ଗୋ, ଆରେ ହୋଏ ଗୋ ମୋର ଅଟୋବାଲା, ହୋଏ ଗୋ ମୋର ଅଟୋବାଲା, ଧୀରେ ଧୀରେ କଲେ କଲେ ଗୋ ତୋର ଅଟୋ ଚଲା, ଧୀରେ ଧୀରେ କଲେ କଲେ ମା ତୋର ଅଟୋ ଚଲା, ଧୀରେ ଧୀରେ କଲେ କଲେ ମା ତୋର ଗାଡ଼ି ଚଲା। ଲାଲ ଗୋ, ଲାଲ ଗୋ, ସିନ୍ଦୁର ଟିକା ଦୂରକେ ଦିଶେ ଲାଲ ଗୋ, ବାଡ଼ି ଦୂରକେ ଦିଶେ ଲାଲ। ଏ ଲାଲ ଗୋ, ଲାଲ ଗୋ, ସିନ୍ଦୁର ଟିକା ଦୂରକେ ଦିଶେ ଲାଲ। ତମକେ ଦେଖଲେ ଦେଖଲେ ବାଗି ଲାଗୁଛେ। ତମକେ ଚିହ୍ନଲା ଚିହ୍ନଲା ବାଗି ଲାଗୁଛେ। ସତେ? ତମେ ପରା ଆମର ସାଲେଭଟାର ବସ୍ ଷ୍ଟେସନର ମାଲ। ହେ ଗୋ, ସେ ଭାଗ୍ୟଶ୍ରୀ ପାଠିରେ ଦେଖିଥିବୁ। ଏ, 109। ହେ, ହେ। 109। ସତେ ଗୋ। ये लड़कीଟା सुपर है, इसको मारो लाइन। ସତେ। ନା ଲୋ ବହୁ, ଏ ତମେ ତମର ତମର କହୁଛ। ହଏ ଲୋ। ଇ 16 ଯାଇକରି 17 ହେଲାନ। ସତେ। କିଛି ବି ବୁଝି ନାଇଁ ପାରୁଛ। ହେଲେ କାଁ ହେଲା, ବିହା ହେବ କା? ହଏ। ମା, ବିହା ହେବା ଲାଗି ଦେଖ ଗୋ ମାମୁ ମାଲ ମାଲି ଯାଉଛନ୍ ଯେ। ସତେ। ମା। ନା ଗୋ ମାମୁ। 17 ହେଲାନ ଏଇଟା। 17 ହେଲାନ, ସର୍ ଝିକେ ଦେଖ। ବଇଲେ ବତରା ବତରା। ମତେ ଦେଖ ଆର୍ ତାକେ ଦେଖ ଗୋ ମାମୁ, ନାଇଁ କହନ। ନା ଲୋ ବହୁ। ହଁ। ଆର୍ ହେଇଗଲାନ ମତେ ବହୁ 16-17। ସତେ ଲୋ? ଆରେ ଗଡ଼ି ଗଲା 17 ବହୁ ବୟସ ମୋର। ଆଚ୍ଛା, ଆଚ୍ଛା। ଆରେ ମୋର୍ କଥାକେ ମାନ ଲୋ, ଜଲଦି ଜଲଦି ବିହାକେ କର। ଏ ମା, ତମେ ଦାଦାକେ କହେବ ନା ଗୋ, ମୁଇଁ କାଁ କରିବି? ଏ, ଇଟାକେ ମ୍ୟାରେଜ ନାଇଁ କରବାର୍ ତାଲି ଭାଇ। ଏ, ଦେଖ ତ, କେନ୍ତା ହଉଛେ ଦେ। ଆର୍ ନାଇଁ ହେଉଛେ ସମାଲି ଲୋ, ବୟସକେ ଯାଉଛେ ଢଲି। ଆର୍ ନାଇଁ ହେଉଛେ ସମାଲି ଲୋ, ବୟସ ମୋର୍ ଯାଉଛେ କେ ଢଲି। ଆମର କଥାକେ ମାନ ଲୋ ମାନ, ମାନ ଲୋ ମାନ। ଏ ନିନି। ହ୍ୟାଲୋ। ମୋର୍ ନନ୍ଦ ଭାଇକେ ତମେ ମନ କରବ କି ନାଇଁ? ଏ ମା, ଦେଖୁଛ କେନ୍ତା ପାୱାର ଭାଇ ଲାଗି ଦେଖୁଛ। ମା, ହେଟା ଏ ଗୋ, ମାମୁ ଭଲ୍ ହେବେ କି ନାଇଁ ଗୋ? ମା, ମନେ ଅଛ? ପସନ୍ଦ କରବ କି ନାଇଁ ଯେ ଭଲ? ଆର୍ ମୋର୍ କଥାକେ ମାନ ଲୋ, ଜଲଦି ଜଲଦି ବିହାକେ କର। ହେଇଗଲାନ ମାତ୍ର ବହୁ 16-17। ଏ ଯିମା ନ କେଁ ବୋଲୁଛେଁ? ଏ ଚାଲ ଯିମା। ସତେ ଲୋ?